Thank you.
तमर देखिले हां तमे एते करी कहउछ ताके सुनो नांदी मोर देखिले का ताकर उठिबो ओ तमे ने देखै दो न आ कोंडा तमे अभिनयडा ओ सिंदी कोनु तमे टी अभिनयडा देखै दियो ताकर दे मोर केते बला ना लावे दो ना तू खाली मारे ओ खाली नचे भी हेला अरे तपुन दे रे ताके पकई देबे
ଯଦି ମାଇକି ନା ଝିଅ ପିଲାଟା ଡେଇଁବ ଅର୍ଜୁନ କୁଆଡେ ମୂଳା ଚାଲିଛି ଆଉ ନା ନାଇଁ ହଁ ବୀର ପିଲା ହେଇଛ କହିଲେ ଦେଖେଇ ହବ ନହେଲେ କାଟିଦେବି ତମର କାହାର ବା କାଟି ଦଅ ଅର୍ଜୁନଙ୍କର ନାଇଁ ନାଇଁ ସବୁ ଯାକ କାଟୁନ କେତେ ଥାଉ ଘରକୁ ନେଲେ ଚଳିବ ତାଙ୍କେ ପଇସାରେ ହଁ ବା ସେଇଟା ଏକା। ଅର୍ଜୁନ ମାଇ ପିଲା ମାଇ ପିଲାଟା ଅର୍ଜୁନ ଜଣ ମୂଳା ଚାଲିଛି ଆଉ ନା